အားလုံးလိုꩻလိုꩻ မင်္ဂလာႏဒျာႏနော်။ မင်္ဂလာႏဒျာႏ မွူးဟာခိုနော်။ ဟန်ႏနီꩻယိုတဲ့ ခွေသွဉ်းသန်ထီႏဗာႏယင်းတမုဲင်ꩻသနေနော်။ ခမ်းသားငဝ်းမီဒီယာလောင်း သတင်ꩻထန်ႏယင်းတဗာႏတဲ့ သဟဝ်တဝ်းငါသနေနော်။ သဟဝ်တဝ်းငါ ပတ်သက်တဲ့ မလေးကိစ္စသနေနော်။ ဝွေꩻသီးတဲ့ ခွေသွဉ်းတဲ့ သင်ကြော်ညာဖေႏတဲ့ ထွာနေမုဲင်ꩻစတဲ့ သတင်ꩻတဲ့ ပေါင်း 100 ငါသနေနော်။ ပတ်သက်တဲ့ အီလွေꩻမလေးရှားသားတဲ့ တလွေꩻထွာတဝ်းသား သတင်ꩻသနေနော်။ တလွေꩻထွာတဝ်းသားနဝ်ꩻ အလွေꩻထွာတဝ်း မလေးရှားသားသနေနော်။ အလွေꩻထွာတဝ်းသားတဲ့ အကွီချာစာအုပ် အကွီချာရန် ကွီချာရန် ဝွေꩻခေပီထျꩻ ရန်ဖုံႏနဝ်ꩻ ကအဝ်ႏသအဝ်ႏတဲ့ ဝွေꩻခေပီထျꩻဟန်နော် တဲ့ ဝွေꩻသီးကွီချာရန်တဲ့ ဝွေꩻခေပီတဲ့ မꩻဖေႏချာဒျာႏ အဒေါ့ꩻဒျာႏတဲ့ အသင်ခိမ်တတောမနီ အဒေါ့ꩻအီထူႏဗာႏကဒွိုန်း စဲ့ဗာႏကဒွိုန်း စာရင်းဖုံႏ စာအုပ်တဲ့ ဒင်ႏဗာႏကဒွိုန်း ရွုမ်ꩻသနေနော်။ ကွီလင်ဗာႏကဒွိုန်း ရန်ကုန်ဖုံႏနဝ်ꩻစတဲ့ မွေးမွေးသနေနော်။ အဝ်ႏနဝ်ꩻတဲ့ ဝွေꩻခေမနီသန်တတိကျတဟာ တဲ့ ဝွင်မင်း ဒေါ့ꩻရီလန်စတဲ့ ဝွေꩻဒေါ့ꩻငဝ်းသန်ပေါင်းတလေ့တဝ်းသနေနော်။ မီးရိုꩻစဲ့စဲ့နဝ်ꩻ ဒေါ့ꩻငဝ်းသန်တလေ့တဝ်းဖုံႏ ယလဲင်ႏနဝ်ꩻ သင်ခွုမ်တဝ်းဝင်ꩻဖုံႏဖုံႏ ဝင်ꩻသင်ကွီချာရန်နီ အကခိန်ႏနဝ်ꩻမနီတွိုင်ꩻတဲ့ သန်တတွိုႏ သန်တမုဲင်ꩻသနေနော်။ အမင်းတွိုႏတဲ့ ဝင်ꩻသန်လချာတဝ်းနဝ်ꩻစ မနီတိကျမုꩻထွိုင်တအဝ်ႏတဝ်းနဝ်ꩻမꩻ ဝင်ꩻတဲ့သလျားခန်းသနေနော်။ အလွေꩻထွာတဝ်းသားသနေနော်။ အမင်းနဝ်ꩻတဲ့ ဒေါ့ꩻတရွုမ်ꩻသနေနော်။ အလွေꩻထွာတဝ်းသားနဝ်ꩻစတဲ့ တမုဲင်ꩻသနေနော်။ တဲ့အတွိုင်ꩻခန်း ခမ်းသားငဝ်းသနေနော်။ နီနဝ်ꩻ နီကွီချာရန်တဲ့ ဝွေꩻတမုဲင်ꩻတဝ်း ဝွေꩻတဖေႏတနီ ဝွေꩻတအွဉ်ႏရေꩻတနီ ဝွေꩻခိမ်တတောငါတန်နဝ်ꩻစသနေနော်။ ဝွေꩻခိမ်တတောငါတန်တဲ့ ဝွေꩻသလျားတသနေနော်။ သလျားဒျာႏရင်ꩻကနော် ဝင်ꩻသင်ခိမ်တတော ဝင်ꩻက ဝင်ꩻတဲ့ ထူႏနေနီအေးတဲ့ ဝင်ꩻသလျားဒါႏဒျာႏရင်ꩻတဲ့ ဝင်ꩻနဝ်ꩻတွိုင်ꩻခန်း တမုဲင်ꩻသနေနော်။ မီဒီယာ ခမ်းသားငဝ်းမီဒီယာသနေနော်။ နီကွီချာတဲ့ ဝွေꩻသန်တမုဲင်ꩻတဝ်းတ ဝွေꩻသန်ဒေါ့ꩻ ခိမ်တတောနီတဲ့ အသလျားခန်းတသနေနော်။ ကအီလွေꩻထွာတဝ်းသားသနေနော်။ ထွာဒျာႏ အပတ်သက်တဲ့ အလွေꩻထွာတဝ်းသားတဲ့ သတင်ꩻယိုတဗာႏနဝ်ꩻ ထန်ႏဗာႏသနေနော်။ သတင်ꩻထွိုင်ထန်ႏဗာႏတဲ့ သင်ႏသီးခွိုက်ခွိုက်ယင်းဗော ဝွေꩻသီးသနေနော်။ ဝွေꩻသီးထွာကြော်ညာသားက သင်ႏသီးခွိုက်ခွိုက်ယင်းဗော ဝွေꩻသီးတဲ့ တမုဲင်ꩻသနေနော်။ နဝ်ꩻမꩻ သတင်ꩻယိုထွာဒျာႏ တမုဲင်ꩻနော်။ တလွေꩻထွာတဝ်းသားတာႏတဲ့ ထွာလွဉ်ဗာႏသနေနော်။ ထန်ႏလွဉ်ဗာႏသနေနော်။ ကွီချာရန်တဲ့ အသင်ခိမ်တတောမနီ တိကျမုꩻသန်တအဝ်ႏတဝ်းတဲ့ အဖေႏချာဒျာႏ ယဟန်နဝ်ꩻတဲ့ အဖေႏချာလဲဉ်းဒျာႏသနေနော်။ အဖေႏချာဒျာႏတဲ့ အသင်ခိမ်တတောမနီနဝ်ꩻစတဲ့ ဝင်ꩻသလျားခန်းတသနေနော်။ အသလျားတဲ့ အတွိုင်ꩻအတွင်ꩻ တမုဲင်ꩻသနေနော်။ အတွိုင်ꩻခန်း ခမ်းသားငဝ်းနဝ်ꩻမꩻ သတင်ꩻနဝ်ꩻ ထန်ႏလွဉ်ဗာႏသနေနော်။ နဝ်ꩻမꩻ တမုဲင်ꩻတဲ့နော် ကအီလွေꩻသားနဝ်ꩻစ အတဒေါ့ꩻတဝ်းတမုဲင်ꩻသနေနော်။ ထွာဒျာႏ အလွေꩻတဝ်းသား အလွေꩻထွာတဝ်းသားတဲ့ အကွီချာရန် ပတ်စပို့တဲ့ နဝ်ꩻမꩻ သတင်ꩻနဝ်ꩻ ထန်ႏလွဉ်တောနဝ်ꩻစသနေနော်။ သတင်ꩻတဲ့ ထန်ႏလွဉ်မာꩻသနေနော်။ သတင်ꩻတဲ့ တမုဲင်ꩻလိုꩻဟန်နော် အဝ်ႏသရတဖြောင်း ကအထွာဒါႏသနေနော်။ နဝ်ꩻမꩻ ယံသေနာႏဖေႏဒျာႏဝင်ꩻနော် ကားကအဝ်ႏနော်။ နဝ်ꩻမꩻ ကအီလွေꩻသား ကားကအဝ်ႏဒါႏ ကစဲ့ဒဲမ်းသွီသားဖုံႏ ကားကအဝ်ႏဒါႏ ကအီလွေꩻထွာသားနဝ်ꩻစတဲ့ အုံပွိုးဗာႏကောလင်းထဲနော်။ အုံပွိုးဗာႏကောလင်းထဲ နမုဲင်ꩻစနေတဲ့ အုံပွိုးဗာႏကောလင်းထဲထမာꩻ မင်းထူႏချာ စာအုပ်ဖုံႏစ မင်းလွေꩻထွာတဝ်းနဝ်ꩻစတဲ့ ထူႏချာနဝ်ꩻ ဟဝ်ဒျာႏသနေနော်။ ငါနယ်လွေꩻချာ မင်းထူႏချာစာအုပ်ဖုံႏတဲ့ မင်းလွေꩻယင်း အီစဲဉ်လင်တဲ့ ငမ်းဗာႏနေ အယိင်းငါသနေနော်။ တမုဲင်ꩻသတင်ꩻလောင်းဖုံႏ အလွေꩻဗာႏတအကျောင်ꩻတဲ့ ဟူပေသီး တမုဲင်ꩻသီး မူႏသီးဖုံႏ အဝ်ႏသီဒျာႏကနော်။ နဝ်ꩻမꩻ တမုဲင်ꩻနော် ကအီလွေꩻထွာဒျာႏသားတာႏစနဝ်ꩻ အုံပွိုးဗာႏကောလင်းထဲနော် ထွာတဝ်းတမုဲင်ꩻ မင်းတလွေꩻထွာတဝ်းသားစတဲ့ ထူႏချာလဒျာႏနော်။ ရန်ဖုံႏစ ထူႏချာလဒျာႏနော်။ ဝွေꩻခေပီ နယ် ဝွေꩻခေပီ ဖြေချင် အဖေႏချာဒျာႏသနေနော်။ မင်းဖြေချာ မင်းဒေါ့ꩻဆွိုက်ယင်းတလဲ တုမꩻ သတင်ꩻထန်ႏယင်းလိုင်းလောင်းတလဲသနေနော်။ သင်တဲ့ယင်း ဝွေꩻသီးကတူႏသနေနော်။ နဝ်ꩻမꩻ ကားကအဝ်ႏ ယံသေနာႏဖေႏဒျာႏဝင်ꩻနော်။ ဝွေꩻသီးလောင်းသီးဖုံႏတဲ့ တမုဲင်ꩻတနော် တွမ်ႏယူႏမာꩻမွိုန်းတဝ်းနော်။ နဝ်ꩻမꩻ နမုဲင်ꩻတဲ့ တမုဲင်ꩻသနေနော်။ အဝ်ႏကျိုꩻစာꩻဖေႏဒျာႏသနေနော်။ နဝ်ꩻမꩻ ဝွေꩻခေပီတဲ့ မꩻ အတနွောင်ꩻတဗာႏ မꩻ အကျိုꩻစာꩻဖြေချင်ဖေႏဒျာႏနော်။ နဝ်ꩻမꩻ ဆဲးငါငါပယင်းဝင်ꩻနော်။ ဝွေꩻသီးတဲ့ ထွာနေမုဲင်ꩻစ ကြော်ညာဖေႏ အုံနောင်ပရိသတ်ကနော်။ မင်းထွာဒါႏ လိင်ႏလဲမုꩻတဗာႏနဝ်ꩻ ဝွေꩻသီးနယ် အုံခရာခလန်း နမ်းယိုကအဝ်ႏဒို အုံဗာႏမကိုသနေနော်။ မꩻငါ အွဉ်ႏမကိုသနေနော်။ နဝ်ꩻမꩻ တမုဲင်ꩻသနေနော်။ ဖေႏနေ အဆင်ပြေတဗာႏစနဝ်ꩻ ဝွေꩻသီးမာꩻဖေႏလိုꩻလိုꩻယင်းဒျာႏနော်။ မꩻ အထူးတာဝန်ဖေႏဒျာႏ နမုဲင်ꩻတဲ့ အထူးတာဝန်ဒျာႏ အဆင်မပြေတဝ်း နမုဲင်ꩻတဲ့ ရီလန် ဝွေꩻသီးလဒျာႏသနေနော်။ ဝွေꩻသီးတဲ့ ကူညီဖြေချင်ဖေႏဒျာႏသနေနော်။ နဝ်ꩻမꩻ သတင်ꩻယိုနဝ်ꩻ တမုဲင်ꩻနော် တွမ်ႏယူႏမွိုန်းတဝ်း တမျိုꩻ သတင်ꩻနဝ်ꩻ ထွာဒျာႏ တလွေꩻထွာတဝ်းသားတာႏတဲ့ အတွိုင်ꩻလွဉ်ဗာႏ ခမ်းသားငဝ်းမီဒီယာတဲ့ ထွာလွဉ်ဗာႏသနေနော်။ သတင်ꩻနဝ်ꩻ အထန်ႏလွဉ်ဗာႏ နနဝ်ꩻသနေနော်။ နဝ်ꩻမꩻ အကလွေꩻထွာသားတာႏ အကအီလွေꩻထွာဒျာႏသားနဝ်ꩻစနဝ်ꩻ တမုဲင်ꩻမွိုန်းတဝ်းနော်။ သကုဲင်ဗာႏ အဲမ်ႏတဝ်းသနေနော်။ သကုဲင်ဗာႏမွိုန်းတဝ်း ယူႏမွိုန်းတဝ်း ယူႏမွိုန်းတဝ်း အလိင်ႏလဲန်တဗာႏစသနေနော်။ မင်းလိင်ႏလဲန်နဝ်ꩻ ဝွေꩻသီးနဝ်ꩻ ဝင်ꩻအဝ်ႏသေငါလိုꩻက ဒုံမုဲင်ꩻတဲ့ ဝင်ꩻအဝ်ႏသေငါလိုꩻနဝ်ꩻ အီလွေꩻဗာႏမကို အီအုံဗာႏခလန်းတဲ့ အဲမ်ႏတဒွုမ်သနေနော်။ ယူႏဗာႏမွိုန်းတဝ်းနော်။ ရန်နဝ်ꩻ အခိုင် အယပ်ꩻခုဲင်ႏတဲ့ အဝ်ႏတဝွေꩻလောင်းနဝ်ꩻစကနော်။ သအပ်လိုꩻတ ဝွေꩻခေပီ နဝ်ꩻမꩻ ဥပမာ မင်းထဲဒျာႏ ဝွေꩻသီး အမင်းအဝ်ႏခွုမ်မာꩻဒျာႏ ရန်နဝ်ꩻစနဝ်ꩻ ဝင်ꩻမင်းထူႏလွဉ်ခမ်း ပတ်စပို့တဲ့ မွေးထူႏသင်လဒျာႏနော်။ ဝွေꩻသီးနဝ်ꩻ ကသညင်ꩻတဝ်းဝင်ꩻသနေနော်။ သညင်ꩻလိုꩻလိုꩻဒျာႏ မင်းလွေꩻဗာႏထွာတဲ့ လဒျာႏလဒျာႏ ဖေႏချာသွူသွူစသနေနော်။ ယိုနဝ်ꩻ ကွပ်ရန်အဝ်ႏငါ ဝွေꩻခေပီထျꩻတဲ့ အပေါင်း တမုဲင်စနော်။ ရခိုင်ပေါအဝ်ႏတဝ်း ဆီဆီနဝ်ꩻစနော် အကလွေꩻထွာတဝ်းသားတဲ့ ကကွီချာရွဉ်သားနဝ်ꩻစနော်။ နဝ်ꩻမꩻ ကအဝ်ႏ မိဉ်ႏသေနာႏ PDF ဖုံႏနဝ်ꩻ စမဲတမုဲင်နော် အဆဲငါပါ အဆဲငါပါ ဝွေꩻထက်ကဒေါ့ꩻဖေႏစနော်။ ကအဝ်ႏ ကျေးဇူးတင်နော်။